ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ወዐለይኩም ሐይሳም መተንስያትና፣ ዮም 6 ዲሰምበር ሰነት 2016 ጅምዐት ቱ። ከና ዮም ክርን ሰእዮብ እግል ነንበት አኽባር እግል እቅረእ እግልኩም ክሰልፍ ለዐበየ ርእሱ። እት ፈረንሳ ፍንጌ ላጅኢን ኤረትርይን ወሱዳንይን ለቀንጸ ነዓር 11 ነፈር ደምዐው። ቅወት በሐር አቶብያ ጅቡቲ ትትአሰስ ክምሰል ህሌት ልትሀደግ ሀላ። ለዐበይ ርእስ አክባር ቱ ልሰመ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። እት ፈረንሳ ፍንጌ ላጅኢን ኤረትርይን ወሱዳንይን ለቀንጸ ነዓር 11 ነፈር ደምዐው። እት ቅብለት ፈረንሳ እቅሊም ካሌ አስክ ብርጣንያ እግል ልትዐደው ለጀምዐው ላጅኢን ኤረትርይን ወሱዳንይን እት ፍንጌሆም እበ ቀንጸ ነዓር 11 ነፈር ክምሰል ደምዐው ለትረከበት ሐብሬ ተአፍህም። እሊ እተ ሐልፈ ሳምን ፍንጌ ሐድ 160 ለገብኦ ሱዳንይን ላጅኢን ወሐድ 60 ለገብኦ ኤረትርይን ላጅኢን ለቀንጸ በአስ ወአከይ መቅርሕ እብ መረዊ ግዛዝ ለተላ ክም ዐላ ተቃሪር ፖሊስ ለአሽር። ሰበብ ናይለ በአስ ለላጅኢን አካናት ትነጅ ለናጥቆ ቱ ናየ ናይከ እንዴ ቤለው ክም ሀረሰው ፖሊስ ፈረንሳ እኩዳም ህለው። እት ቅብለት ፈረንሳ እቅሊም ካሌ አስክ ብርጣንያ እግል ልትዐደው ለልሐስቦ ላጅኢን፣ እትሊ ወቅት እሊ ምነ ናይ ብዲል ለዐለያ ናቅስ ምንመ ሀላ፣ ሐድ 500 ቴንጀት እንዴ ሸቀው፣ እት ከደን ልትመየው ክምሰል ህለው መትጻገት ሕቁቅ ላጅኢን ለሐብሮ። ቅወት በሐር አቶብያ ጅቡቲ ትትአሰስ ክም ህሌት ልትሀደግ ሀላ። አቶብያ እብ ሰዳይት ፈረንሳ ቅወት በሐር ጅቡቲ እግል ተአስስ ክምታ ዘ ካፒታል ለትትበህል ጀሪደት ናይለ ደውለት ክምሰልሁመ ብዝሓት ወሳይል እዕላም ሕቡራት ህለያ። እብ አሳስ ሐብሬ ጀሪደት ዘ ካፒታል፣ ቅወት በሐር አቶብያ ለእግደ መርከዛ በህር ዳር እት ገብእ፣ መበገሲ ናይለ ቅወት በሐር ላኪን ጅቡቲ እግል ትግበእ ቱ። እብሊ አሳስ፣ ቅወት በሐር አቶብያ ጅቡቲ ተድሪብ እንብትት ክምሰል ህሌት ዔማታት አክባር ለሐብሮ ህለው። እተ ሐልፈ አውረሐት፣ ረኢስ ጅቡቲ እስማዒል ዑመር ገሌ፣ ምስል ሐቴ ምን ዐበይ መጀላት ፈረንሳ እተ ወደየ መቃበለት፣ ቅወት በሐር አቶብያ እት ሚነት ባጽዕ እግል ትትአሰስ ክምቱ ሻርሕ ክምሰል ዐለ ለልትፈቀድ ቱ። ሓይሳም መተንስየትና እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና። ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ ለሰምዕዋ ሸርክ ሱዳን መተህሌ ስያሰት ህግደፍ እግል ኢልግባእ እት ሐንቴ ለትብል አርእስ ለዳሌ ዘዐት ሰእዮብ ታ። ካልኣይ ወነደንጎበ መውዱዕና በርናምጅ መስኡል ምንቱ እግል ልግባእ ቱ። እትሊ ናይ ዮም በርናምጅ መስኡል ምንቱ፣ ሰንበት ጸላመት አቁርደት እብ ሸዕብየት ደገመት እት ሐንቴ ለትብል አርእስ፣ ምስል አቡ ዓሻ ምን ስካን አቁርደት ወእዜ ተዐለዮ ነብር ለሀላ ለገብአት መቃበለት አዋላይ ክፋል እግል ንቀድም እግልኩም ቱ። ከዲብ ዘዐት ሰእዮብ ቀደም ንትዐዴ በርናምጅና እብለ ሕላየት እግል ንፍትሑ። ክርን ሰእዮብ። ሸርግ ሱዳን፣ ሜዳን ትልህየ ስያሰት ህግደፍ እግል ኢልግባእ። መንበ ናይ ብዲር ጀብህት ሸዕብየት ተሕሪር ኤረትርያ ወናይ ዮም ጀብህት ሸዕብየት እግል ድሞቅራጥየት ወዐዳለት ኢሰያስ አፈወርቂ፣ ምን ዘበን ንዳል ክርሲሁ እግል ለሓጥጥ፣ ምን ቅትለት አንፋር ስሙያም ወእሙራም አስክ አፍነዮት ገቢል እብ ተማም እዴሁ እምርት ጅርብት ክምታ፣ ለእንደ ተአኸረውመ ምን ገብእ፣ ምን ግብርነቱ እንደ ፈግረው እት ሐረት መዓረደት ለተሓበረ ለህለው ገዳይም ሙናድሊን ሸርሖ። እት ቀትል ቃይድ ፍላን እደ ዐለት እሉ። ክጠት አስረቶት ስርየት ፍላን ህቱ ድቡራቱ። እግል ፍላን እት ስጅን እግል ልብለ ህቱ ሓከመዩ እት ልትበሀል እንሰምዕ ህሌና። እሊ አፍዓል እሊ፣ አስክ ሰነት 2001 መሰጃን ውቁላም ሰብ ስልጠት ሕኩመቱ ወሕዝቡ ሽኩክ ምንመ ለዐለ እቱ፣ ምኑ ወሐር ላቱ ዝያድ ልትወዳሕ ወእስባታት ለኢለአትሐዜ እቱ ደረጅ በጽሐ። ሲያሰት ጀብሀት ሸዕብየት ወመንባሀ ኢሰያስ አፈወርቂ ሐቆ እትፋቅየት ሰላም ኤረትርያ ወኢትዮጵያ ሰነት 2018 ዝያድ አብርአተ ለፈግረ። ኩሉ ምስምሰ ወአትባዳይ እት ልትወዳሕ ሰበት መጽአ፣ ለትሐበከ ምን ልትሐበክ እብ ሸዐብ ኤረትርያ ከብተ ኢረክበ። ክእነ ሰበት ገብአቱ ህዬ፣ ላመ እብ ደሚር ድፉን ለአዩዱ ለዐለውመ ምን ገብኦ፣ ግረ ላተ ኢነአምኑ እንዴ ቤለው፣ እት ሐረት መዓረደት ለትሓበረው። ምስል ኩሉ መታክለ፣ ወእግል ዝያድ 50 ሰነት ለበነየ ሸበከት አምኑ፣ ወእት ቀበት ዐድ ወካርጅ ለሀለ ሸዐብ ኤረትርያ መዓረደቱ ለአርአ ሀላ። ለትትርኤ ለህሌት ሐረከት ሰበት አፍረህቱ ህዬ፣ እትለ ሐልፈ ሳምኖታት፣ ሲአይኤ ወሞሳድ ዋይዲባት ለሐብከ እግልዬ ዐለየ ወአፍሸልኮሀን እት ልብል ሸርሕ ሰሕፊ እንዴ አፍገረ፣ እብ ሰብ ቅባል ወሸዐቡ ሐካኪቶ ክምሰል ገብአ፣ እግለ እት ሸርግ ሱዳን ክሉቅ ለሀለ ኢመፋሀማት ገባይል ቢን ዓምር ወሀደንደወ ምኑ እግል ለስተፊድ ልትሳሰዕ ሀላ። ነዐር ወኢመፋሀመት መበገሲሁ ብዙሕ እግል ልግበእ ምንመ ቀድር፣ ለእግደ ላቱ ሀመሾት ሕኩመት መርከዝየት እግል እሊ እት አድሕድ ቃንጽ ለሀለ ገባይል ክምቱ ለለሸክክ ኢኮን። ምን እሊ መፋርቅ እሊ እግል ልትነፍዖ ለሐልሐዙ ጀሃት፣ መተልህይ ሜዳን ስያሰቱ እግል ኢሊደዮም እንትባህ ወልብ ክርየት ክምሰል ለአትሐዜ፣ ክርን ሰእዮብ እተ ቀደም ክልኤ ሳምን እዱሊተ ለዐለት ዘዐተ እት ፉቅድት ክምሰል ዐለት ለልትዘከር ቱ። እላተ ህዬ ህግደፍ ወመንባህ ኢሰያስ አፍወርቂ፣ ዋይዲባት ደውለት ቀጠር ድድ ሕኩመት ኤረትርያ ለልብል ሸርሕ እንዴ አፍገረት፣ ለሐሶታት ወፈሸል እት ርሐ ሌጠ በደል ከርዑ፣ አስክላ እግል ኖሰ ምስምሰ ተሐዜ ለህሌት ሓለት ሸርግ ሱዳን እግል ልማስሱ ጀርብ ለሀላ። ዲክታቶር ኢሰያስ አፈወርቂ ወሕኩመቱ፣ መደትለ ምን ኩለ እዲነ እንዴ ትፈንተው፣ በኖም ዎሮት ረአሶም ለዐለወ ደውለት ቀጠር፣ ምስሎም ባጥረተ ለዐለት እንዴ ትረሰዐው፣ እግል ለሐሳስ ስዑድየ ወእማራት እት ልብሎ፣ እግል ቀጠር በዐል እኪቶም ዋድያመ ህለው። እግል ስኒን ወድኒን እት ሕፍን ወብርድት እት ስምጡ እንዴ ገብአው፣ ስልጠቱ ለሓጠጠው እግሉ ሐዉ፣ ሰብ ሰኔቱ ወውላድ ዐዱ እምበል ፍርድ እት ዝንዛናት ሐን እርድ ክምሰል ሐቆ ለወደ ዲክታቶር፣ እብ ስሜት ሸርግ ሱዳን እግል ደውለት ቀጠር እት ለትኬለመ ዐዶሁ ምን ቀይራ ለለትፈክር ኢኮን። ግረ እላመ፣ ምን እሊ ሙጅርም ልሰዕ ምን እሊ ለለአኬ ወእት እዲነ ለትመጣውሩ ለአለቡ መሰምስ ወሕብከት ዐዳዋት እግል ንስመዕ ቱ። ሓይሳም ሐው ሸዐብ ሸርግ ሱዳን። ሸዐብ ኤረትርያ ላቱ እንዴ ተሐከመት እቱ ዲብ እዲነ እብ ለትኬለመ ዲክታቶር እት ልትመራሕ እብ ሃባት ስያሰቱ ልትቀለ ነብር ሀላ። ከእንቱም እግል እሊ እሙር ሕጉር ዲክታቶር መተልሂ ስያሰቱ እግል ኢትግብኦ መትደጋግ ልጠለብ ምንኩም ሀላ። ሸርክ ሱዳን መተልሂ ስያሰት ህግደፍ እግል ኢልግበእ እት ሐንቴ ለትብል አርእስ ለዳሌት ዘዐት ሰእዮብ ተ ለለትሰመዕ ጸንሐኩም ወዲብላ ታመት ህሌት። ለሞት ዳይታ እት ምድር ከዋርካ፣ እንደ ተጥም ጣገም እግል እንጃህ ወራርካ። እንደ ተጥም ጣገም እግል እንጃህ ወራርካ፣ ስቀቲ ተባዶ ከዊ ትጠልቅ ለአስራርካ። አማን መረቲ። ወሊሊ ለግብለቲ ሰክበት ሕዲ መላዳነት ታባላት አዳበራይር ይትገደር በአስነሙ ኬቲኮ ሐራይር ይትገደር በአስና ሞኬቲኮ ሐራይር ብዲለ ሻነ ሸባቡ ዳርኒ ምንዳይር እንደ ላቃናጣ እንደ ሳልበ ኤላይር ለፈት አድረግ ወለይ በለድ ማል ሰዳይር፣ ፈጅር ለበርቀናት ለአሰር ጠብረት ሰራይር። ሕና ንሰሰነትና ኒምና ትሳግዋት ዋለ። አካን ሕነ ነጅም መጫበል ታተንጋለ። አኮ ግብን ቀንጥ አስክ ንኡሽ ነባለ፣ ዲመ ረፍራያት ነፋለ ልስነ ዋለ። እት ወስክም እብ ትባሬ መወላት ከረባ፣ ብጭቡ ጨላዱ ክም ልግል ሀረብ ጃረባ። ዲቡ በደ ከሳይር ሕሳባት ዳረባ፣ ነፈግር መስለኒ ላመትሕፈር ሻረባ። ምድር ጠሪቅ ግንቡ ሐግያቲከም ወከላይብ፣ በለስ ሰበናት ምን መሰወት ሐላይብ። ብነ ዲቡ ሹሀዳ ሸባብ ለገት ወሻይብ። እባዶ ብሊ ነብራ ነካይድ ለአራይብ፣ ኢሰመረ ነክሬና ውሌ ዘመን ዐጃይብ። ኬን ብነ ውንሰር በለድ ምዶል ሕዱድ፣ አኮረብን ወድ እግል ድቡር ወስዱድ። አኮረብን ወድ እግል ድቡር ወስዱድ፣ ደውለት አኮንትነ ነዋያተ ብዱድ። ለሬክም ጅራታ ዳለ ርዱድ፣ ጋዋለ የማሙ ላፌ ሸዩ ልዱድ። እብ ሐጠርኩም ትትሀለው ብንአምር ወሐባብ፣ ውብ ተጎትኩም ትትሀለው ሐሊብ ምሉ ለግራብ፣ ውብ ህውትነት ትትሀለው ሞላድ ወሀይዳት ቃራብ። ሐጠር ሰቡን ትሎም ሰካይ መበን ወሀራብ። ገሌ ዋዳት ለአዴኩም ቃነት ሀለ እግል ኸራብ፣ ገሌ ምክን ስታት ካግድ ሀለ ወጋብ። 29 ወባግዳት ሰፈን እትከረያ፣ ቤለው ገበት ለስሜት ያሬት ወሰረያ፣ እብ ለይህሌት ነከብር እበ እንትሊረያ። ኢትትሃበሽ ለስሜት ምን ትብሬዲ ታረያ፣ ፋርስ ቃትል ወሰልብ ባሕር ይትበረያ። ፋርስ ቃትል ወሰልብ ባሕር ይትበረያ፣ ወዐዳ በኻጥር ወክልመት አጥረያ። ሰላም ቦለ ገዳረፍ እት ረአስ አባይ ለአስካራ፣ ጌለለቶም ግር በላሊ ወፈጃራ። ጌለለቶም ግር በላሊ ወፈጃራ፣ ሰኪብ የሌት ካዱግሊ አብየት ህሌት ድራራ። ሐቆ መትነድም እት ብና ምን ለዋራ፣ ኩሉ በለድ ቃልቃላ ቤት ፋርስ ወራራ። ወሬሕ ለጊማይ ሀባዩ ወከዋክብ ከራ፣ እኪት ዐለት ንየቱ እብ ጠገሙ ያራ። ገሌ ለሕስር አለቡ እላም መሰራ፣ ገሌ ናደ በሮር ቀበት እሳት ከራ። ገሌ ናደ በሮር ቀበት እሳት ከራ፣ ኩልኩም አየት ጥባጦት ምድን ላላ ወበራ። ኩልኩም አየት ጥባጦት ምድን ላላ ወበራ። በለሰ ብዕናቱ እተ ሰመሊ ፈራ፣ ወልውል ለአሳሩ ከቄ ከር ወደራ። ለርሳለት ምን ዐብደለ ወድ ሼክ ተ፣ ወኩልኩም እንሻአላህ አይጠባጦ ወሐቴ ደግቦም ጅንሰ እንተ በዐዳ ትሩፈ መይና፣ ወሹክረን። መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅ መስኡል መን ቱ፣ ሰንበት ጸላመት አቁርደት እብ ሸዕብየት ደገመት እት ሐንቴ ለትብል አርእስ፣ ምስል አቡ ዓሻ ምን ስካን አቁርደት ወዲብ ዐለዮ ለነብር ለወዴናሀ መቃበለት አወላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። መርሐባ ብኩም ሓይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅ መስኡል መን ቱ፣ ኦሮት ምን ስካን መዲነት አቁርደት ወአዜ ምነ ተዐለዮ ነብሮ ለህለው፣ አቡ ዓሻ እግል ለህለ ምስልና ቱ። አቡ ዓሻ ምን ስካን አቁርደት እንዴ ገብእ፣ እግል ዲበ መንጠቀት ዶል ለእቅትጣፋት ዲብ ኤረትርያ ወቀት ለሕርየት ወያኒ ፈርሐት እግለ ሕርየት ወሐሬታኒ ለእቅትጣፋት ክምሰል ጀራ፣ ከፎ ዐላ ወለአመት ለአቅተጠፈወ ምኑዕ አመት ተ፣ ዲበ ምጅተማዕ ሚ እዴ ቦም፣ ያኒ አው ህዬ ሚ ተእሲር ቦም፣ ወኩሉ እግል ልሽረሕ ግናቱ፣ መምክን እለ አመት ለለ እምብል ህሌነ አክተረ ሙተዐልሚን ውጁህ ናይለ ምጅተማዕ ተ። ፈአቡ ዓሻ፣ ለመአሲ ዲብ አቁርደት ለዐላ ከፎ ሸርሑ፣ እግሉ እግል ንርኤ ቱ፣ ፈትፈደል አቡ ዓሻ። አይወ፣ ክማ ለቴልከ፣ ባረከላሁ ፊክ። ሸዕብ ኤሪትርያ ጠብዓን ለሕርየት ሐቆ መጽአት፣ ኩሉ ፈርሐ ወትለወቀ ወንየቱ ስኔት ድንተ ዐዱ እግል ለአቅብል ወዝክርያቱ እግል ልብለስ፣ ኩሉ ስክ ኤሪትርያ ትወጀሀ። ወሕርየት ለአዳም ሹሀዳህ በዲበ፣ ጀርሓ በዲበ፣ ወገሌ አቁርደት ኢትዮጵያ እት ሙድን ተዐሉገ ዐለት፣ ወገሌ ሳጁነ ዐለት፣ ወገሌ መቃንጡ ቀዊ ዐለ ወአካኑ ኢትጠመረት። ለሸዐብ ፈርሐ ወፌዕለን ልዋእ ቅዱምቱ አቅበላ ወበለድነ ወእርድነ ሰከነ ወሐርስነ እንዴ ቤለ ወንዋይነ ኩሉ ዕቅቡል ዐለ ወፋርሕ ዐለ። ላኪን ለፈርሐት ዲብ ቀጥብ ወዲብ ቀደብ ወዲብ መአሰ አቅበለት። እግልሚ ቱ ክእነ እምብል ህሌና፣ ለአኑ ምን 91 ለሕኩመት ኤሪትርያ ሐቆ አስተለመት፣ አምዕል ከወሮት ምቅናጦት ቀዐወላሊ፣ እት ዕልመት ልግበእ ወእት አድሐ። ወሰልፍ ዲብ አቁርደት ለአወል ዋሕድ ለመቃንጦት ቀዐዋ ወለእስክ ዮም አካኑ ኢጠመረት ወእስክ ዮም ፍራሽ ለኢገብአ እግሉ አሼክ መሐመድ እብራሂም ሼደሊ ምን መንሱረ ጌሰ። ለአዳም እሊ ሼክ መሐመድ እብራሂም ዐምሩ ከም ወ80 ሰነት ቱ፣ እግልኩም ኢነፌዕ ወእግልነ ኢነፌዕ ቤለ ወልትሃገ ዐለ ወልትሰአል ዐለ፣ ላኪን በሊስ ኢረክበው ምነ ሕኩመት። ወለእሉ ሰአለው ከቤለዎም ለነፈር ለነሰአዩ ምን ጠምሮ፣ ሕነ እግል ንሰአሉ እግልኩም አቡና ቱ፣ መን እበየ ለእሙር፣ ያኒ ነፈር ለልጤልመት እንደ መጥ እግሉቡ ብድንቱን ቆህሎ እሙሩ። ሐቆሃ ህኒ ሾየ ሐቆ ጸንሐና፣ አኑር ልቡል ሕቱ እንደ ነሳ ዐዱ እግል ልጋነህ፣ አቁርደት ዲበ ማጡ ድንቱ ምነ መውገፈ እትቡስ፣ ለሕተ ሐድገዋ ወህቱ ነሰኡ ወሱክ ዮም መቅናጡ ትቃወም። ምነ እንደ ገይስ ወለአዳም ልሳአል ወእንቆህ ገብሌት ለቴለል ወእንቆህ ገይስ ሀለ እንደ ልብል ታ ወብለ ህኒ፣ ምንያት ሌለ ለሐዳ ዐለ ክም ኢረክበያ። ሳልሕ ዑስማን አረይ ምን አቁርደት ሰልፍ ምነ መስኡሊን ልእዳርይን መሓፍዝ ናይ ተክረሬት ዐለ፣ መሓፍዝ ናይ መንሱር ዐለ፣ ምስል ሰልፍ እግሉ ነሰኡ። ለልጥ ጤልመት ነሰኡ፣ እሊመ መቅናጡ ትቃዋ። አያም ለአዳም እንደ ልሳሉ ሳልሕ ዑስማን ሚ ወዳ፣ ለሕኩመት እግለ ከድም ምን ዐለ ወሙወዘፍ ዐቢ ባኮም ምን ዐለ ወመናድል ምን ገብአ እየ ጌሰው ሚ ወዳ እንደ ልብል፣ ባሾየ መሕሙድ ዲና እጅትማዕ ናይ በርለማን ሀለ ቤለው ከአስመረ እንደ ትላከው ዲብ አስመረ እዕተቀለው። መሕሙድ ዲና ዮም እዕተቀለው፣ አመል ለካልአይት ዲብ አቁርደት፣ አቁርደት ለአመል ለሀ ሰንበት ዐላም ትብል ከእበ ዳግም ዐለት እንዲኮ ለአመል ለሀመ አመል ሐዘን ወአመል መአሳት ወአመል ሰፈላል ወዐለት ተ። ለአመል እለ መጠው ዐረባት መጣ ወፈሲለት ብሬን ወእርበጂ ፈሲለት ከራፋት ተታ ሸዋሪ አቁርደት ለፍፍ ወለሰበእ ምን ዶር ከኦሮ ትረፎ። ሰልፍ መሕሙድ ካልድ ለሳልሳይ ናይ አቅሊም ጋሽ ባርካ ዐለ እግሉ ነሰኡ። አልአሚን ሓምድ ከራር መስኡል ተንምየት አልሙጅተማዕ ሪፍ፣ ሰበ ሪፍ እግሎም ጀምዕያት ተዓውንየ እንደ ወደ ለሙጅተማዕ ዛቱ ምነ ሓለተ ዝራዐተ ሪፍ ሓለት መደንየት ወምትጠውረት ዲበ ለአብተሐዮም ወለአዳም ክሉ እቡ ልትሃገ ዐለ እሉ ነሰኡ። ሰብ ደኳኪን፣ ሰብ መጣዒም፣ ቱጃር፣ ሙወዘፊን ግድም ኦሮ ኢተርፋነ። ፈሰንበት ዐላም ካልአይት አቅበለት አቁርደት። እብራሂም ኢገመ በዐል ዱካን ቱ። ሐመሽ፣ እድሪሽየ እተ ዱካኑ መጠው ኢረክበዉ፣ ለጃርዲኑ ጌሰው ኢረክበዉ፣ አቅበለ ለሐዶከ ዐለው እምቤለ ኖስ ጌሰው። እግል ሚ ተሐዱነ ዐልኩም? ለእኑ በሪእ ቱ እት ነፍሰ ሐቴ እምር። መጣከ ቤለዉ፣ መስቀ ዮም ምቅናጡ ቀዌ ህለ። ክልኦት ለቆዳት ናይ አቁርዳት ለዐለው እብራሂም ሐመድ እብራሂም ወመሐመድ ሳልሕ መሕሙድ፣ እብራሂም ሕሙም እንደ ሀላ፣ መላብሱ እተ ሻርዕ አልበሰዉ ቱ። እሊመ መቅናጡ ትቃዋ። ወዓፈ ሰሊብ እናስ ትጃረት ሸጋለ ፍንገ አውጋሮ ወፍንገ አቁርደት። ወአሕመድ እድሪስ አብ ዐጃጅ ምነ ረኢል ለአወል ቱ። ፊ ልመንጠቀ፣ ናይብ አልመንጠቀ ልኡለ ዐለ ዲብ ጀብሀት ተሕሪር ወዲብ ቅዋት ተሕሪር ሸዕብየ ምነ ሙአሲሲን ቱ። ወናስ ከላስ ሀደ መዓይሽ ዱንያሁ ወአፌቱ ነብር ለዐላ ቱ እሊመ ጌሳ ነስአዉ። ወበዝሐም በሊሁ። ተማም። እተ ቃኢመት እንዴ ኢነአቴ፣ አዜ ምን ጠቢዒ ንሕና ከሸዕብ ኤረትርያ ምስለ ምጸት ሕርየት ማ ዐላ፣ ያኒ ነፈር ዶል ለአቅተጥፎ፣ አወል አክተር መራት ለአዳም ኢልሰአልኒ፣ ያኒ ጠቢዐት ዐለት እለ፣ ሐቴ ፈሪህ፣ ያኒ አው ሄኒ እግለ ነፈር ዛቱ ለአትሁሙ ልብሎ፣ ገሌ ምን ኢወዴዲ፣ ያኒ ሸዕብየት አው ሕኩመት ኤረትርያ ዲ ሳክት ኢትኔስእ ልብሎ። ፈዲብ እለ ኮፈ ዐለ እሊ ናይ ሰብ አቁርደት ሽዑር ኮፈ ዐለ፣ አምበል ለአቅረብ ለመምክን አቅረብ እግል ልሰአሎ ቃድሮ፣ ሽዑር ናይለ ሻሬዕ ኮፈ ዐለ። ክመ ለቴልካ ፍዕለን ለአዳም ሚ ፈሀም ናሰ ዐለ፣ ሸዕብየት ተንዚም ናይ ቃኑን ቱ፣ እብ ቃኑን ገይስ፣ ወነፈር ሐተ እንዴ ወደ ክም ኢገይስ ወክም ኢነስኡ ለአዳም ቀናዐት ዐለት እግሉ። ላኪን ባትሐ ዲቦም። ሐቆ ባትሐ ዲቦም ለአዳም ልሰአል ገብአ። ብዛት አንስ አራምል፣ አጀኒት ናእሽ፣ አበው ዐባይ፣ እንደ ገይሰው ለእዳራት ልሰአል ዐለው። ወለጀሃዘ አምን ገይሶ፣ ወለቦሊስ ገይሶ፣ ኢርኤነ በስ። ኢርኤነ እንቱም ለነፈር ለወልኩም ጣብጣመ እንጠምሮ እግል ንሰአሉ እግልኩም ወለበለድ ሕነ ማ አመርነ ዲቡ ለነሰዩ እንቆ ነአምሩ እግልኩም ልብላ። ፍሊ ሽዑር ሚ ወዳ? እሊ ሽዑር እሊ ዲበ አዳም ያኒ አሰፍ ጀዲድ ዲቡ ገብአ፣ ወፍዕለን ሕርየት ክም ናቅሰት ህሌት ለአዳም የቂን በትሐ። ሕርየት ክም ናቅሰት ህሌት። ለአኑ ለቃኑን ሚ ልብል? ለነፈር ጀሪመት ዋዲ ምን ገብእ፣ ዲብ መሕከመት ልትገደም፣ ስጅን ለአቴ፣ ምሽክለቱ እምር ገብእ፣ ዐዱ ገዓንሁ ወለርእዩ ወለመሕከመቱ ዛት ለሐድራ። እሊ ነፈር ለጀሪመት ለዋዲቱ። ለኪን እብ ህቤዕ ክም ከርሀይ ላሊ፣ ምን ሸዋሬዕ ትትጋሌ ወምን ከሌብ ትትጋሌ ወምን ቤት ትገሌ፣ እለ መውዱዕ ቃኑን ዲቡ ይሀላ ወዲብ ሸሪዐት ይሀላ ወአዳም ኢየአምሩ ወሳምዕ እቡ ይዐላነ። ፈፍዕለን ክመ ለቴልከ ቅና ዐለ ለሽዑር ናየ ሸዐብ። ለዐመል ሀለ መንጠቀት አቁርደት ምን ትርእያ፣ ያኒ ለአዳም ለቤቱ አተ ቤቱ አተ ከፈጊር አበ፣ ወለጌሰ ጌሰ፣ ወለጄሽ እተ ሸዋሬዕ ትለፍፍ። ዐመል ሐዚነት ደንተው ዐለ። ወለይከ ልሰአል ፍላን ፈግረ ወላ አተ፣ ፍላን ነስኡ ወላ ተርፈ። እሊ ዛቱ ምን ለርኤካ፣ አባይ እሱብያ፣ አያም እሱብያ ቅነ ልትበህል ዐለ። ፍላን ነሰኡ ቤለው ልብል አዳም ኩሉ ሰማር። ለኪን ሀደ ኦሮት ምን ዐጄቱ፣ ምን ወጠንየቱ ወናድል ዐለ ወአስተሽሀዳ ወባክ ሐይድ እንበሌዕ ወንሰተ ዐልነ። ፈጅአ እንደ መጤካ፣ ለአዳምከ ሐቆ ልትጋለ ምንከ፣ እንተ ምን እግል ትብል ተ። እለ ትብል አለብካኒ፣ በስ እኑ ለበርናምጅ ክም ቀየረ ፍዕለን ትትአከድ። በርናምጅ ናይ ሕርየት ወናይ ወጠን ኢገብአኒ። በርናምጅ ናይ ተስፍያት ቱ። ተስፍያት ነፈር ጉሳጄ እግል ልብጣር አለቡ፣ ነፈር ዔብዬ እግል ለአምር አለቡ፣ ነፈር ኸጣየ እግል ለአምር አለቡ፣ ቅናቱ ለገብእ። ለአኑ እለ መንጠቀት እለ መንጠቀት ሸወየ ወዐይ ዐለ ዲበ፣ ሸዐብ ለሱካን ለዐለው ዲበ፣ ወብዛት ለሸባብ ወለከዋድር ወለሙሰቀፊን ለዐለ፣ ኩለ ክሪጂን ጃምዓት ተ፣ ለኪን ሽቁል ይዐለ እግለ መብዝሐ ግሲት ዐለት። እጅትማዓት ጀማሂርየ ገብአት ምን ገብእ እዳራት ዋጅህ ዐለት። ትትሃጌ ትሰአል ዐለት፣ እቅትራሓት ገድም ዐለት። እሊ ኩሉ እግል ኢትአመር ወእግል ኢትበህል እቡ ተ አነ መስለኒ ለመውዱዕ እሊ በርናምጅ እሊ ቀንጠ። አዜ፣ አቡ ዓሻ መቃረነተን ምስል ለአለ አምጸከ፣ ነቅጠት ምህመት ዛክር ህሌከ። መሰለን ዲብ ኢትዮጵያ፣ መደት እስትዕማር ኢትዮጵያ፣ ኩሎም ያኒ ወክሱሰን አዜ ለሓይራይ ደርጊ ዶል እንረአ ወመንግስቱ ሀይለማርያም፣ ወሐታ ሀይለስላሴ ሙምክን ለነፈር ዶል ልትነሰእ ያኒ እት ስጅን ልትረአ ዐለ። ወምስላመ ሄኒ፣ ያኒ፣ ንሱእ ክም ሀለ ወስጁን ክም ሀለ አዳሙ ለአምር፣ ወዛት ሐተ ለጀሪመት ትትአመር ዐለት። መቃረነተን ምስለ፣ ያኒ፣ ምስለ አዜ ለአነ ሕኩመት፣ ንሕነ ሕኩመትናተ ለእምብል፣ መቃረነተን፣ ያኒ፣ ቀደም ዲበ ብዕዳም ንትሃጌ ወኩሉ ለእቅትጣፋት ለሐስላ ቀደም ዲቡ ንትሃጌ፣ መምክን ዲብለ ረአይከ ምን ሚ ቱ? አይወ፣ ሰኒ ህሌከ፣ በዲር ዲብ ሱብየ ፌለን አዳም ልትነሰእ ዐለ። ወትሁመት ልበ ልትነሰእ ዐለ፣ እንትማእ ዲበ ሰውረት እቡ ልትነሰእ ዐለ። ወገይስ ዐለ፣ በደ ዐለ። ለኪን ሐቆ ፈትረት ልትረከብ ዐለ። የእመ ለሐረሱ ለአምር አካኑ፣ ከለሐረስ ለስእል፣ የእመ ነፈር ባኩ ስጁን ዐለ ፈግር፣ ካነ ፍላን ርኤኩ አካን ፍላን፣ ወልኩም ጊሱ ወአልብሱ ወጋንሁ ልትበህል። ለኪን እለ አደ መጠት መቃረነት አለባኒ። ሐቆ ጌሰ ጌሳ ተግድም። ሱኣል አለቡ፣ ረአይ አለቡ፣ ጀዋብ አለቡ፣ አካን ፍላን በትሐ አለቡን። ፈኖስ ቃረንከ ምን ገብእ ለአዳም ሱብየ ሰኔት ዐለ፣ ሱብየ ቅነ ይዐልነ ልብሎ ዐለው። ሱብየ ወረገት እበ ምን መዲነት ዲብ መዲነት ገይስ ይዐለ ለሸዐብ። ሱብየ ዲበ እንተ ሰአልከ ምን ገብእ ለሱኣልከ ልትአኸር ልሽፈግ፣ ለኪን ጀዋብ ትረከብ ዐለ። ለኪን አደ ለሖከ ሐቆ ጣብጣክ፣ ሖዬቱ ትብል ወመናድልቱ ትብል ወባኩ ትበጥር ወትሰፍግ እግሉ ወትሐሌ እግሉ ለዐልከ፣ ዮም እቱ እንደ ጣብጣክ እነ ሐቆ ወዴከ፣ እንተ ማናህ ኢጣወትካነ፣ እለ ወዴከ አለቡን ኢጣወትካነ። አዜ ለሻሬዕ ዲቡ ነአቅብል፣ ለሻሬዕ መሰለን አዜ ፊ ደዓያት ሀለ መሰለን፣ ሐተ ምነ ከዋድር አውመ ለአቅረብ ግለ ንዛም ወተሽዊሽ ለወዱ ከብለ ምጅተማዕ ምን ልብሎ፣ አነ ፍላናይ መሰል ክእኒ ጀሀት ልትዓወን ዐለ። ሐተ ህቶም ሐተ ለምን ልቡሉ እሊ እስባታት እሊ፣ ያኒ ህቶም ለሕኩመት ዛተ ናክረቱ ተ። አወል ናክረቱ ትንስእ ክምቱ፣ ላኪን እብለ ህቶም ልብሎ እተ ሻሬዕ እግለ አዳም እግለ ተአምኖ እግለ አዳም ልብሎ ፍላናይ መሰለን ምስል ጅሃድ ለተዓወነ ዐላ፣ ክኒ ወደ ዐላ፣ ወክኒ ሐረካት ወደ ዐላ፣ ወክኒ ወደ ዐላ ልብሎ። ፈእለ ዲብ አቁርደት፣ ያኒ ከፎ ሓለፍኩመ? አቁርደት ጠብዓን ምን እሊ መውዱዕ እሊ ምን 93 አብተደ። አየ ነፈር ሸወየ ድግን ዋዳ ምን ገብእ፣ የ ሸወየ ጋሌ ማል ምን ቡ፣ ማል ናይ ሙጃሂዲን ቱ፣ ድግን እሊ ሸከም ናይ ሙጃሂዲን ቱ። ውላ መስለኒ አነ ሙጃሂዲን ምን ገብእ፣ ከተ ሙጃሂዲን ዐለ ምን ገብእ፣ ከእስትኽባራት ሙጃሂዲን ምን ገብእ፣ እንተ መጣበጦ ከተሓክሙ ያኒ። ወለአዳ ሸዐብ እግለ ሆይ ጠስል። እሊ ነፈር እሊ ከያነት ሸገ ዲብነ ዐለ። ወለነፈር እሊ እንግለ፣ ለእኑ ገንሐከ ምን ገብእ ለአዳም ለጠበጣት፣ አመት እንግላብ ወዴኮ፣ አመት አሕዛብ ሲያስየት እብ መርተበጠት ኢኮ፣ ሀመ ኩሉ ዲብ ወጠነ እብ ሕርየት እግል ትንበር እግል ትጊስ ወተአቅብል ሸገ ዐለት። ለኪን እንተ ሙበርር አቅባሕ ምን ዘንብ ተመጥእ ሌከ። መዕና ፍላን ነፈር እት ዘሪበት መዋሺ ሸገ መሰለን ሰባቢቱ እሊ ሙጃሂዲን ክሉፋም፣ ሙጃሂዲን ንዋይ እተ ዘሪበት ክሉፋም ዐለው ያኒ። ምግል ሊደ ክሉፋም ዐለው። ለቀም ጠባጥከ ባኩ፣ ቁምበለት ጠባጥከ ባኩ፣ መንሹር ጠባጥከ ባኩ፣ አሃ፣ ግሩሽ እብ ስሜት ሙጃሂዲን ክትብት ጠባጥከ ባኩ። እሊ ኩሉ ይሬናን ወይሰምዓናን። ሻን ከደ እሊ ሙበርራት ህቶም እግል ሚ አትማያት ዕንታት እግል ወድዋ ዐለው፣ ለኪን ለሸዐብ አመረየ ወሸገበ ገብአን ያኒ። ሙጃሂድ ልቡሉ ሚ ቱ ያኒ። ሙጃሂድ ልቡሉ ሚ ቱ፣ እግልሚ ቀንጠ ዛቱ ለሙጃሂድ፣ እንተ ሰኒ ምን እንተ፣ ሕኩመት ሰኔት ምን ገብእ፣ እግልሚ ሙጃሂዲን ቀንጥ ወእግልሚ ብዕዳም ቀንጦ። ዎሮት ከሐቆ ሀብኩ ምን ገብእ፣ ዎሮት ከዋጅቡ አመረ ምን ገብእ፣ ሙጃሂድ ኢቀንጥ ወሸይጣን ኢቀንጥ። ለኪን እንተ ፍርሰት ሀብከ ኖሱ፣ እግል ድድከ ልሽገው፣ ወፍርሰት ሀብከ፣ ለአኑ እንተ ኩሉ በርናምጅከ ገለጥ ፊ ገለጥ ሸቃል፣ ወሐቅ ናይ አዳም ኢትራኤ፣ ሽዑር ናይ አዳም ኢትራኤ፣ እንተ ለትብለ በስ ትግበእ ትብል፣ ለአክር እምበሌ ለአዳም ለብዕድ ጃህል ቱ ትብል፣ እምበሌ ለአዳም ብዕድ ወጠኒ ኢኮ ትብል፣ ግና ወቴልከ ለአዳም አኪድ ዎሮት ከግርሑ እግል ልዳፌዕ ቱ፣ እግል ልትሃጌ ቱ። ወምን እብ እዴሁመ ምን ኢወዴ፣ እብ ረአሱ እብ ተፍኪሩ ወእብ ረአዩ እግል ልሻርክ ተ። ፍሊ ደዓያት ልሉ ወደ ዐለው፣ ደዓያት አስለን እለ አለባኒ፣ ሙበርር አለባኒ፣ ወደዓየት ህቶም እግል አትማየት ዕንታት ለወድዋ ዐለው ተ፣ ላኪን ሐቂቀት መጽአከ ምን ገብእ፣ ጅሃድ አለቡ ሐቴ ይዐለት። በስ አሆ ማል ወዴካ፣ አሆ ሰኒ ለበስካ፣ አሆ ቅነት ተሃጌካ፣ አሆ ሕኩመት ሐሸክሸካ፣ ቅናት። እለ ተሐልፍ ይመስለነ ኩሉ ለእሽካል ዐለ። ሓይሳም መተንስየት በርናምጅ መስኡል ምንቱ፣ ሰንበት አጸላም እት አቁርደት እብ ሸዕብየት ደገመት እት ሐንቴ ለትብል አርእስ፣ ምስል አብ ዓሻ ምን ስካን አቁርደት ወእዜ ተዐለዮ ነብር ለሀላ ለወዴናሀ መቃበላት አወላይ ክፋል ዲብ እለ ተማም ሀላ። ካልኣይ ወናይ ደንጎበ ክፋል እተ ትመጽእ ሳምን እግል ልትቀደም እግልኩም ቱ። ወእብሊ እግል ዮም ዱሉይ ለዐለ በርናምጅ መስኡል ምንቱ እንዴ አትመምና፣ ንሳረሕ ምንኩም። ሰላም እማት ወሐዋት። ሰላም እግል ኢበል ለገብአት ትግበእ መንበሮ፣ እምበል ሰላም ሰበት ኢትጥዕም። ሕነ ኤረትርዪን ሰላም ዲመ ዲብ አፎነ ክትብት ተ እንዲኮን፣ ምን ከለቅና ሰላም ርእያም ይሕነ። እብ ፍንቲት አዜ እተ ወቅት ለሓር ሐቆለ ንተምነየ ለዐልነ ሕርየት መጸት በህለት፣ ዝያደ ሕነ ወሰላም ትራየምነ። እሊ ህዬ ሰላም እበ ናይናቶም ለእምብሎም ሰበት ሰአናሃ ወህቶም ሰበት ከልአውናተ። ከፎ ወዲብ አያ እንነብር ህሌነ? መንበሮ ሕበር ሰበት ተ፣ እት ተፋሲል እግል ኢቴ ኢኮን። ኤረትርያት እማት ወሐዋት እት ዐድ ወዲብ ካርጅ ለህሌክን፣ ከምሰል ኩለነ ቃውያቱ ይሀሌነ፣ ዲብ ኤረትርያ ዝማም ሕክም ጻብጥ ለሀላ ንዛም ሸዕብየት፣ እግል ኩሉ ሸዐብ ኤረትርያ እት ዐዛብ ካሪሁ ለሀላ ሕክም ዛልም ቱ። እሊ ዐዛብ እሊ እግልነ አንሳት ዝያደ ለገብአት ልግበእ ኤረትሪ ተዐዝበነ ህሌት። አባውነ፣ ሐውነ፣ ውላድነ ዲብ አየ ሀለው? ምክራዮም ነአምር? ሰቢል ወጠን ለሞተው ረቢ ልርሐሞም ዋጅቦም አትመመው። መደት 30 ሰነት ኔስአዮም ሊነአምር፣ ሚቱ ዘንቦም ሊአመርነ፣ እተየ ከም ሀለው አካኖም ሊእደሌት፣ ሞተው ምሕያያም ሀለው ከበሮም ሊአለብነ፣ አበውነ፣ ውላድነ፣ ሐውነ፣ አብዕቦታትነ ወኩሎም ሰብ መቅርሕነ እተየ ሀለው ገብእ? እሊ ህዬ እግል ኩሉ ኤረትሪ ምን መትከስስ፣ ዝያደ እማት ወሐዋት ካስ እግልክን እብል ህሌኮ። እግልሚ ምን ትብላ፣ እብሊ ሕኩም ዛልም ዲብ ኤረትርያ ገብአ ወገብእ ለሀለ ዝልም ወፈናት ኤረትርይን ዝያድ ለገብአ ልግበእ ኤረትሪ ሕነ አንሳት ንትዐዘብ እቡ ህሌነ። እብ ውላድነ፣ ሸሪክ ሐያትነ ወለገብአ ልግበእ ምነ እስረት እንደ ትነሰአ ምክራዩ ምን ትትቀዌ ዝያደት አንሰይት ተ ለትትዕብ። ሕነ ኖስነ ከመዋጥናት እት ረአስነ ከም ጀራይም ገብአ ወገብእ ሀላ። ኖሱ ለካርጅ እብ ርሕት አፍግር ከፎ ከምሰል በጽሐናሁ ምን ኩሉ ባዲ ኢኮን። እሊ ኩሉ አከይ መንበሮ፣ ሞት፣ ስጅን፣ ልጁእ፣ መሻዕታር እግል ልሕለፍ ገብአ ምን ገብእ፣ ንዳል ልትሐዜ ሀላ። ወንዳል እምበል መሻረከትክን ኢተምም። እናድል ይህሌና ወኢናደልና እብል ይህሌኮ። መሻረከትና እተ ገብአት ልግበእ ዐለት ወሀሌት። ለዲብ ኤረትርያ ለሀላ ዐዛብ ዝያደ እግልና ሐቆ ተምትም ገብአ፣ ዝያደ እግል ንስመድ ብነ። እለ ወዴነ ምን ገብእ ቱ፣ ስጁን ለሀለ ነዓትክ፣ ማይት ለሀለ እንጠብር፣ ከደሚርነ እንረይሕ ወዲብ መሳክብነ ነቀብል። ሓይሳት እማት ወሐዋት አዋልድ ኤረትርያ እግል ልትበሀል ለቀድር ብዙሕ ቱ። ዓመተን ላኪን፣ ምን እሊ ሕክም ዛልም እግል ንትባለሕ ገብአነ ምን ገብእ፣ ንዳል ትሩድ ልትጸበረነ ሀላ። ወደሐንክን። ሻነት ወለት ኤረትርያ። የሰሚን አየጊኪ ወየማ ብርት ይኹን ይገሽ ከደንሲ እርጋባላ ወቋርተ ኮነቲ ወንተርዲያ ገሪው ቢሳደኩ ፈደየል ጉናይዚ። እጀ ሰኒን አየጊኪ ወየማ ብርት ይኹን ይገሽ ከደንሲ እርጋባላ ወቋርተ ኮነቲ ወንተርትያ ገሪው ዲክታደኩ ፈደየልኩ ናይዚ። ኩና ገምቢሎካ ፈርዶኩ ከባል አግራ ገመሽረኩ ናይዚ አቲ ብድረገ በግራ እሊ ቁጀት ወሌ ድንቁል ኩሎ ፍደጋ ተቢዘላ ይጽዋና ወጭንቀት ገጅታ ገሪባላ ወዲናት ልመሰት ክመ ገበራ። ዋንትና አዌቲ ታገው ድሞ ማዕገውዲ ይጨር ብሪር አይብሮ ገመድ ድቁን ዕልልዚ ሸቕግለይ ገንዳ በደይ ገዕር ኩናይዚ። ታገነኩ ሰባለልቶ ቆሩር ዋልጀዚ ሀባይቱ ነብነበክ ከሚቶ ናገሮሲ። እጀሰኒ አየጊኪ ወየማ ገሬፍ ይቑን ይገሽ ከደንሲ ርገባላ ወቋርቶ ኮነቲ ወንተርድያ ገሪው ዲክታደኩ ፈደየልኩ ናይዚ። እጀሰኒ አየጊኪ ወየማ ገሬፍ ይቑን ይገሽ ከደንሲ ርገባላ ወቋርቶ ኮነቲ ወንተርድያ ገሪው ዲክታደኩ ፈደየልኩ ናይዚ። ገብረን ኩወርክን እምቢጠና ኩጋና ጫጫ ወስረንስ ከዊረ ውድወና የውዲ ወደዲርተና አኺል ለማዲና ገነር እንጋ መንግሮ ቼከካይል ስትሮ ብራኸው ክሳኽንካ ግሙኽን ገገኝሮ ተበከበት ገሮ ኩረስ ጋር ተለለሚ አባይ መፍታሕ ገኒ ገለ ብሰር በሰሪ አቁም ረብት ተልስረ ብሊ ረጸ ጉርጉሪ ድግም አቆ ከቲሮብን ጉጎይ ጃብረን ሰብደሪ ሰበብ ክሽሪቱ ኩመስከብል ሀገሪ። ላለይዎ፣ ላሌ፣ ላለይዎ፣ ነጃዕዳ መንብሮ፣ ነጃዕዳ መንብሮ፣ ዋንክሩ ሲክራግ፣ ዲናትል ደብሪ ለጅሮ። ላለይዎ፣ ላሌ፣ ላለይዎ፣ ነጃዕዳ መንብሮ፣ ነጃዕዳ መንብሮ፣ ዋንክሩ ሲክራግ፣ ዲናትል ደብሪ ለጅሮ። ዋኒ ደሪ መግርጃን ኩገጅ ኳለሪ፣ ዳና ደሪ ረሪ ኩጎረ ኳዘሪ፣ ጃርድ ጀቦ ኩና መዲና ትርገም ሻባ፣ አዩታን ኩገርግታ ቢወሊ። ጃርድ ጀቦ ኩና መዲና ትርገም ሻባ፣ አዩታን ኩገርግታ ገንጀሊ። ላለይዎ፣ ላሌ፣ ላለይዎ፣ ነጫበ መምሮ፣ ነጫበ መምሮ፣ ዋንትሩ ሲግረግ፣ እዲነት ገብሪ ለጅሮ። ላለይዎ፣ ላሌ፣ ላለይዎ፣ ነጫበ መምሮ፣ ነጫበ መምሮ፣ ዋንትሩ ሲግረግ፣ እዲነት ገብሪ ለጅሮ። ዋኒ ተሪ ተግርጃን ኩገች ኳለሪ፣ ዳነ ገሪ ዘሪ ያርድ ጀቦ ወነ መዲና ትድገም ኢንሻላ አይውጣን እርግጠ ቢወሊ። ያርድ ጀቦ ወነ መዲና ትድገም ኢንሻላ አይውጣን እርግጠ ገንጀሊ። ሀይታም መተንስያትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። እት ፈረንሳ ፍንጌ ላጅኢን ኤረትርዪን ወሱዳንዪን ለቀንጸ ነዓር 11 ነፈር ደምዐው። እት ቅብለት ፈረንሳ እቅሊም ካሌ፣ አስክ ብርጣንያ እግል ልትዐደው ለጀምዐው ላጅኢን ኤረትርዪን ወሱዳንዪን፣ እት ፍንጌሆም እበ ቀንጸ ነዓር 11 ነፈር ክምሰል ደምዐው ለትረከበት ሐብሬ ተአፍህም። እሊ እተ ሐልፈት ሳምን ፍንጌ ሐድ 160 ለገብኦ ሱዳንዪን ላጅኢን ወሐድ 60 ለገብኦ ኤረትርዪን ላጅኢን ለቀንጸ በአስ ወአከይ መቅርሕ፣ እብ መረዊ ግዛዝ ለተላ ክም ዐለ ተቃሪር ፖሊስ ለአሽር። ሰበብ ናይለ በአስ ለላጅኢን አካናት ትነጅ ለናጥቆቱ ናየ ናይከ እንዴ ቤለው ክም ሀረሰው ፖሊስ ፈረንሳ እኩዳም ህለው። እት ቅብለት ፈረንሳ እቅሊም ካሌ አስክ ብርጣንያ እግል ልትዐደው ለልሐስቦ ላጅኢን፣ እትሊ ወቅት እሊ ምነ ናይ ብዲል ለዐለያ ናቅስ ምንመ ሀላ፣ ሐድ 500 ቴንጀት እንዴ ሸቀው፣ እት ከደን ልትመየው ክምሰል ህለው መትጻገት ሕቁቅ ላጅኢን ለሐብሮ። ቅወት በሐር አቶብያ ጅቡቲ ትትአሰስ ክም ህሌት ልትሀደግ ሀላ። አቶብያ እብ ሰዳይት ፈረንሳ ቅወት በሐር ጅቡቲ እግል ተአስስ ክምታ ዘ ካፒታል ለትትበህል ጀሪደት ናይለ ደውለት ክምሰልሁመ ብዝሓት ወሳይል እዕላም ሕቡራት ህለያ። እብ አሳስ ሐብሬ ጀሪደት ዘ ካፒታል፣ ቅወት በሐር አቶብያ ለእግደ መርከዛ ባህርዳር እት ገብእ፣ መበገሲ ናይለ ቅወት በሐር ላኪን ጅቡቲ እግል ትግበእ ቱ። እብሊ አሳስ፣ ቅወት በሐር አቶብያ ጅቡቲ ተድሪብ እንብትት ክምሰል ህሌት ዔማታት አክባር ለሐብሮ ህለው። እተ ሐልፈ አውረሐት፣ ረኢስ ጅቡቲ እስማዒል ዑመር ገሌ፣ ምስል ሐቴ ምን ዐበይ መጀላት ፈረንሳ እተ ወደየ መቃበለት፣ ቅወት በሐር አቶብያ እት ሚነት ባጽዕ እግል ትትአሰስ ክምቱ ሻርሕ ክምሰል ዐለ ለልትፈቀድ ቱ። ሓይሳም መተንስየት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀለ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።